ܫܠܡܐ ܕܦܪܣ ܚܙܘܐ ܕܩܝܡܬܐ ܬܐ ܟܠ ܫܡܥܐ ܘܚܙܝܢܐ ܡܝܩܪܐ. ܐܝܬܢ ܚܕ ܫܘܒܗܪܐ ܘܐܝܩܪܐ ܕܗܘܐ ܥܡܢ ܐܕܝܘܡ ܒܝܬ ܬܦܩܬܐ سيادة المطران مار بولس ثابت حبيب مكو، مطران إيبارشية ألقوش الكلدانية. ܒܫܝܢܐ ܛܒܬܐ ܒسيدنا. ܒܫܝܢܐ ܓܘܟܘܢ. ܕܫܢܬܐ، ܕܐܟܝ ܝܠܗ صحتك سيدنا؟ ܟܒܝܪܐ ܥܡܢ ܟܡ ܒܩܪܝ ܠܢ. الحمد لله، ܫܟܝܪܐ ܡܪܝܐ ܛܒܬܐ ܝܠܗ، ܡܪܚܫܐ ܠܢ. ܩܨܐ ܒܪܝܐ ܗܘܐ ܠܗ ܚܕ، ܕܐܟܝ ܟܐܡܪܝ، أزمة صحية، مشاكل ܓܘ ܕܓܘܫܡܐ، ܩܨܐ تليف ܓܘ ܕرئة، ܒܣ ܕܐ ܒܘܫ ܛܒܐ ܝܠܗ، ܡܪܚܫܐ ܚܠܢ. إن شاء الله ܨܚܘܬܐ ܕܓܘܫܡܐ ܥܡܘܟ، آمين يا رب. ܒܣܡܬܐ. ܬܐ ܥܡܢ ܡܫܝܚܝܐ ܕܐܗܐ ܝܠܗ ܡܬܒܘܥܝܐ ܕܬܦܩܬܐ، ܕܡܥܝܕܘܚ ܠܗܝ ܡܬܘܬܐ ܕܝܠܗܝ تابعة ܬܐ إيبارشية ألقوش الكلدانية. ܝܠܗܝ ألقوش، ܬܣܩܘܦܐ، ܒܩܘܦܐ، ܒܛܢܝܐ، شيخان وجنبور، بندوايا وشرفية. ܐܟܐ ܡܢ ܟܡܘܟ ܒܢܕܘܝܐ، ܬܡܐ ܐܝܬܢ ܥܕܬܐ سيدنا؟ ܐܝܬܢ ܥܕܬܐ، ܘܐܚܘܢܘ̈ܬܐ ܪ̈ܒܢܐ ܐܚܢܢ ܟܡ ܬܓܒܪܝ ܠܗ، ܐܚܢܢ، يعني، ܡܪܚܫܝ ܠܗ باعتبار ܒܢܕܘܝܐ ܡܠܟܐ ܕܕܝܪܐ ܝܠܗ. ܒܠܐ. ܐܚܢܢ ܟܚܕܡܝ ܐܢܫ̈ܐ ܕܝܗ، ܚܕ ܡܢ ܥܕܬܐ ܘܡܢ ܟܒܝܪ ܫܘܠܢ̈ܐ ܐܚܪ̈ܢܐ. بالنسبة ܕشرفية؟ ܫܪܦܝܐ، ܐܝܬܢ ܥܕܬܐ ܥܬܝܩܬܐ ܕܟܠܕܢܝܐ ܝܗܘܐ، ܘܐܝܬܢ ܥܕܬܐ ܕܡܪܝ ܓܝܘܪܓܝܣ ܕܐܚܘܢܘ̈ܬܢ ܐܬܘܪ̈ܝܐ. أكيد ܟܒܝܪ ܡܢ ܫܪܦܝܐ ܙܠܗܝ ܡܢ ܟܠ ܥܕܬ̈ܐ. ܐܝܬܢ ܐܢܝ ܕܝܠܗܝ ܦܝܫܐ ܟܚܕܡܐ، يعني، تابعين ܕܥܕܬܐ ܕܡܕܢܚܐ ܥܬܝܩܬܐ ܝܠܗ. ܒܠܐ. ܫܬܐ ܡܘܚܕܚ، ܟܠ ܐܢ ܡܬܘܬܐ ܗܠ ܕܐܗܐ ܐܝܒܗܝ ܡܫܝܚܝ̈ܐ، ܥܕܬܬ̈ܢ ܦܬܝܚܐ ܝܠܗܝ؟ طبعا ܗܕܐ ܡܢܕܝ مهم ܝܠܗ، ܘܗܠ ܕܐܗܐ ܐܝܒܗܝ ܡܫܝܚܝ̈ܐ، ܘܐܝܬܢ ܓܘܝܗܝ، يعني، ܟܒܝܪܐ ܫܘܠܐ ܬܐ ܡܬܒܘܬܐ ܕܥܡܐ ܕܝܢ ܡܫܝܚܝܐ، ܥܕܬܐ ܟܠܗ ܟܥܒܕܐ ܫܘܠܐ ܕܝܠܗ مطلوب، ܕܝܠܗ ܒܩܘܕܫܐ، ܕܝܠܗ ܒܝܠܦܢܐ ܡܫܝܚܝܐ. نشاطات ܕܡܪܥܝܬܐ ܟܠܗ ܟܡܫܪܟܝ ܘܟܠܗ ܟܗܘܐ ܠܗܝ حضور. ܒܠܐ. ܕܐܗܐ ܒܣ ܙܒܢܐ، ܕܐܟܝ ܐܝܒܢ ܕܣܢܕܘܟ إيبارشية ألقوش الكلدانية؟ أكيد ܐܚܢܝ ܟܕܘܬܢ، يعني، ܡܢܕܝ ܕܒܪܐ ܠܗ ܒܓܘ ܕܐܬܪܐ ܘܒܦܪܝܫܘܬܐ ܒܓܘ ܕܕܫܬܐ ܕܢܝܢܘܐ ܚܕ ܡܢܕܝ ܟܒܝܪܐ ܝܩܘܪܐ ܝܗܘܐ. لأن ܚܕ ܦܠܓܐ ܕܕܫܬܐ ܕܢܝܢܘܐ ܥܠܘܝܐ ܡܪܥܝܬܐ ܕܐܠܩܘܫ ܝܠܗ، ܒܛܢܝܐ، ܚܪܘܠܐ ܘܐܢܫ̈ܐ ܙܠܗܝ ܟܒܝܪܐ ܡܢܝܗܝ، ܡܢ ܬܣܩܘܦܐ ܗܕܟ ܗܡ. ܡܢ ܡܬܘܬܐ ܟܠܗ ܐܢܫ̈ܐ ܦܠܛ ܠܗܝ ܟܒܝܪܐ. أكيد ܐܝܬ ܗܘܐ إعمار، ܘܕܐܝܬܢ ܐܢܫ̈ܐ ܒܓܘܝܗܝ، ܫܟܝܪܐ ܡܪܝܐ. ܐܝܒܢ ܕܐܡܪܚ ܐܚܢܝ ܐܕܝܘܡ ܓܒܚ ܕܡܚܟܚ، يعني، ܒܗܝ ܥܕܢܐ بالذات، ܐܠ ܕܫܘܠܐ ܕܥܕܬܐ. ܒܠܐ. ܓܘ ܕعمل الرعوي، ܕܝܠܗ ܒܓܘ ܕܟܠ ܡܢܕܝܢ̈ܐ ܕܩܕܡܐ ܠܗܝ ܥܕܬܐ من خلال ܟܗܢܐ ܕܝܗ، من خلال ܕܝܠܦܢܐ ܡܫܝܚܝܐ، نشاطات، مهرجانات. أكيد ܐܕܝܘܡ ܐܝܬܢ ܣܢܝܩܘܬܐ ܒܝܬ ܡܪܥܝܬܐ ܕܐܠܩܘܫ ܡܢ ܡܪܥܝܬܐ فقيرة ܝܠܗ، ܠܝܬ واردات، ܠܝܬ مشاريع، ܡܢ ܐܚܢܝ ܡܬܘܬܐ ܝܘܚ، ܠܐ ܝܘܚ ܒܡܕܝܢܬܐ ܪܒܬܐ ܕܥܒܕܚ ܚܕ ܡܢܕܝ ܪܒܐ. ܡܢ ܗܕܟ، يعني، ܐܝܬܢ ܣܢܝܩܘܬܐ ܐܠ ܕمادة، ܐܝܒܢ ܕܐܡܪܚ ܬܥܝܢܐ ܕܐܢܝ نشاطات ܕܪܚܫܐ ܡܪܥܝܬܐ. يعني، ܕܠܐ ܦܝܫܐ ܚܕ ܕܪܩܠܬܐ ܩܡܢ، ܡܬܚܡܠܚ ܡܐܝܟܐ ܡܬܚ ܡܢܕܝ ܕܡܪܚܫ نشاطات ܕܝܢ. ܐܝܡܢ ܕܗܘܐ ܠܢ ܩܡ ܐܝܕܢ ܦܐܪ مثلا، جانب المادي ܟܠܗ ܕܐܟܝ ܟܐܡܪܝ ܡܘܦܝܐ، نشاطات ܒܥܒܕܚ ܠܗ ܒܓܘ ܕܟܠ ܒܣܝܡܘܬܐ. طبعا ܟܕܘܬܢ ܥܕܬܐ ܗܡ، يعني، ܟܡܪܚܫܐ ܒܬܪ ܕكبير مواضيع ܡܢܝܗܝ ܚܝܨܝ طلبة، ܡܢܝܗܝ ܚܝܨܝ تلميذ مدارس، ܐܢܫ̈ܐ بصورة عامة، أرض ܕܝܢ ܐܚܢܝ ܕܝܠܗ مطلوب ܡܢܢ ܕܢܛܪܚ ܠܗ، ܥܕܬܬܢ ܟܒܝܪܐ صيانة، ܟܒܝܪܐ ܫܘܠܢ̈ܐ، ܟܕܘܬܢ ܕܝܠܗ ܚܕ ܡܢܕܝ عادي ܒܓܘ ܕܚܝ̈ܐ، ܓܘ ܕܟܠ ܡܪܥܝܬܐ ܐܝܬܢ ܗܕܟ ܡܢܕܝܢ̈ܐ. ܒܠܐ. ܐܟܐ ܐܡܝܪܘܟ ܥܝܢܘܬܢ طلبة، ما قصدك؟ ܐܝܬܢ اشتراك نقل الطلبة، طلبة جامعيين ܟܙܠܐ الموصل. ܐܝ على حساب ܕܥܕܬܐ ܝܠܗ؟ ܠܐ ܟܠܗ. ܘܠܐ ܟܠܗ على حساب الطالب. ܒܠܐ. ܥܕܬܐ ܟܠܗ ܡܦܪܛܐ باصات، سواق. طالب، يعني، ܐܢ ܙܠ ܗܘ ܓܘ ܕܚܕ ܐܘܪܚܬܐ، يمكن بدافع ܬܠܬܐ ܓܗ̈ܐ قد ما دافع مثلا ܓܘ ܕܝܪܚܐ ܬܐ ܥܕܬܐ. يعني ܚܕ 40% تقريبا ܡܢ مصاريف ܥܕܬܐ ܟܡܓܛܝܐ ܠܗ ܓܘ ܕمشروع نقل الطلبة. ܒܠܐ. كبيرة ܓاثة من ܟܡ ܬܒܥܚ ܠܘܟܘܢ، ܐܝܬܠܘܟܘܢ نشاطات كبيرة ܒܣܝܡܐ ܘܚܠܘܝܐ، ܡܪܛܝܡܐ ܪܒܐ، ܡܢܝܗܝ ܐܝܬܠܘܟܘܢ كشاف، ܐܝܬܠܘܟܘܢ أمسيات، فܡܢܝܬܢ ܦܫܩܬ ܛܠܢ ܚܨܐ ܥܠ ܐܢܐ نشاطات ܕܝܕܘܟܘܢ. يعني ܒܦܪܝܫܘܬܐ ܕܐܗܐ ܩܝܛܐ ܟܐ ܗܘܐ ܠܢ مخيمات ܬܓܘܢܩܐ. بلى. ܘܐܝܬܢ ܟܐܬܝ ܓܡܢ ܟܐ ܥܒܕܝ مخيمات ܓܘ ܕܠܩܘܫ. ܘܐܝܬܢ ܕܝܢ ܟܙܠܝ ܚܢܐ ܕܘܟܢ̈ܐ. أكيد ܐܢܝ ضروري ܒܝܬ ܓܘܢܩܐ ܟܫܩܠܝ ܚܕ ܬܪܝ ܬܠܬܐ ܝܘܡܬ̈ܐ ܟܐ ܗܘܐ ܠܗ برنامج ܨܠܘܬܐ، تأمل، محاضرات، ܚܕ ܡܢܕܝ ضروري ܝܠܗ. ܘܟܐ ܒܥܝ ܡܙܘܕܐ بعد ܒܘܫ كبيرة. ܐܡܒܬ ܟܕ أعمار ܕܝܠܗ ܒܘܫ ܙܥܘܪܐ، ܝܘܠܦܢܐ ܡܫܝܚܝܐ ܝܠܗ، ܟܐ ܥܒܕܝ ܠܗ ܚܕ سفرة، ܟܐ ܥܒܕܝ ܠܗ ܚܕ نشاط، أمسية ترفيهية. بلى. ܘܗܕܟ ܗܡ ܟܐ بعد ܡܩܕܡܚ ܕܥܒܕܚ ܡܢܕܝ ܬܐ عوائل، لقاءات عوائل ܕܝܢ، ܐܝܬܢ لقاء المرأة، ܐܝܬܢ لقاءات فئات ܕإعدادية، ܕمتوسطة ܓܘ ܕ. طبعا ܡܢ ܟܠ ܡܬܐ ܫܟܠ ܝܠܗ، ܟܠ ܡܬܐ ܐܝܬ نسبة، بلى. يعني نشاطات ܠܐ ܝܠܗ ܟܠܝܗܝ بنفس القوة، ܐܝܬܢ قصة ܒܘܫ متقدم ܝܠܗ، ܐܝܬܢ قصة ܒܘܫ متأخر ܝܠܗ. أكيد ܡܢ ܕܐܕܝ ܟܠܗ ܟܐ ܒܥܝܐ يعني ܦܠܚܐ، دائما ܥܕܬܐ ܕܥܝܒܐ ܕܦܠܚܐ ܡܢ ܟܠ فئات ܕܝܬܢ، من عائلة، من شباب، من مرأة، ومحبة وفرح. ܐܝܬܢ ܕܐܗܐ مركز مثلا ܡܪܝ ܩܘܪܝܩܘܣ ܓܘ ܕܒܛܢܝܐ، بلى. كبيرة active. نعم. ܟܐ ܥܒܕ كبيرة ܫܘܠܢ̈ܐ. ܓܘ ܕܐܠܩܘܫ محبة وفرح تقريبا ܟܐ ܗܘܐ ܟܠܝܬܐ. ܕܐܗܐ ܡܚܘܬܬ ܠܗ، ܟܐ ܝܠܗ ܟܡ ܩܕܡܐ ܗܡ نشاطات ܕܝܗ ܬܐ ܐܚܘܢܘ̈ܬܐ ܕܝܠܗܝ احتياجات الخاصة ܟܡ بلى. ܕܐܗܐ ܟܐ ܫܡܥܚ ܓܬܐ ܐܝܬܢ ܚܕܟܡܐ عوائل ܗܠ ܕܐܗܐ ܒܦܠܛܐ ܡܢ ܡܬܘ̈ܬܢ. مع العلم يمكن وضع ܕܐܗܐ ܒܘܫ ܛܘܥܐ ܝܠܗ، ܐܝܬܢ ܡܝ، كهرباء، ܥܕܬ̈ܢ ܬܪ̈ܘܬܐ ܦܬܝܚܐ، ܗܡܢ ܕܐܗܐ ܦܫܩ ܠܘܟ ܬܐ ܟܠ ܫܡܥܐ ܘܚܙܝܢܢ، ܐܝܬܢ نشاطات، يعني ܐܝܬܢ حركة ܬܡܐ. فمن وجهة نظر ܕܝܘܟ، ܩܐ ܒܒܪܝܐ ܐܝܬ ܡܢܕܝ ܗܠ ܕܐܗܐ؟ يعني ܐܚܢܝ بكل أحوال، ܟܠ ܚܕ ܢܕܪܬܗ. بلى. ܚܒܪܐ ܠܐ ܒܢ ܕܐܡܪܚ وضع مثالي ܝܠܗ. ܐܝܬܢ صعوبات كبيرة ܓܘ ܕܐܬܪܐ، خاصة ܒܦܪܝܫܘܬܐ ܡܪܥܝܬܐ ܕܝܢ ܘܐܙܠܐ ܘܐܬܝܐ ܬܐ ܒܬܪ ܕܡܘܨܠ ܝܢ ܬܐ ܒܬܪ ܕܗܘܟ، سيطرة، عبارة من جهة لجهة، ܟܠ ܐܢܝ ܡܢܕܝܢ̈ܐ، يعني ܟܐ ܗܘܝ ܚܕ رسالة ܓܗܬܐ سلبية. ܒܦܪܝܫܘܬܐ ܟܐ ܝܕܥܬܢ، يعني وضع ܕܐܬܪܐ ܕܝܢ مع الأسف، يعني ܐܝܬ ܒܗ كبيرة صعوبات، ܠܐ ܒܢ ܕܐܡܪܚ ܛܒܐ ܝܠܗ ܛܒܐ ܒܚܕ ܓܗܐ، ܘܠܐ ܒܢ ܕܐܡܪܚ ܬܐ ܐܢܫܐ ܠܐ ܙܠܘܟ ܝܢ ܦܘܫ ܝܢ ܗܝܘ. ܐܝ ܡܢܕܝ قرار شخصي ܝܠܗ. بلى. ܐܝܬܢ ܐܢܫ̈ܐ ܐܝܬܝ ܚܫܒܢܝܬ̈ܐ ܕܝܗܝ ܦܪ̈ܝܫܐ، ܐܝܬܝ طموحات ܕܝܕܝܗܝ، ܐܝܬܝ مشكلة ܡܝܠܗ ܗܡ ܢܫܘܬܐ كبيرة ܒܪܝܠܗ ܒܪܝ. يعني ܐܝܬܢ ܐܢܫ̈ܐ ܓܘ ܕܐܬܪܐ ܒܘܫ ܚܙܝ ܓܢܝܗܝ ܢܘܟܪ̈ܝܐ ܓܘ ܕܐܬܪܐ ܕܝܗܝ. بلى. ܢܫܘܬܐ كبيرة ܟܠܗ ܦܝܫܠܗ ܒܪܝ. يمكن ܐܝܟ ܦܐܫ ܚܕ ܡܢܕܝ، ܕܐܟܝ ܐܡܪܝ، ܩܘܝܐ ܛܠܗ ܬܐ ܫܒܩ ܘܙܠ حافز. ܡܛܐ ܠܗ حافز. بلى. ܡܢ ܗܕܟ ܐܚܢܝ ܡܐ ܒܐܡܪܚ؟ ܐܚܢܝ ܐܝܬܢ ܐܠܢ ܕܚܕܡܚ ܟܠ ܥܡܐ ܕܝܢ، ܕܣܢܕܚ ܟܠ ܐܘ ܕܝܠܗ ܦܝܫܐ ܓܘ ܕܡܬܘ̈ܬܐ ܕܝܢ، وأكيد ܚܕ ܕܐܟܝ ܐܡܪܝ ܚܕ تحية ܪܒܬܐ ܛܠܗ ܒܝܬ ܡܬܘ̈ܬܐ ܕܝܢ ܒܚܝܐ ܝܠܗ، ܡܫܝܚܝܐ ܝܠܗ ܒܓܘ ܕܐܢܝ ܕܝܠܗ ܦܝܫܐ. بلى. لأن كبير ܡܢ ܐܢܫ̈ܐ ܕܝܢ بسبب ܐܢ ظروف ܥܣܩܐ ܕܝܠܗ، ܫܒܩ ܠܗ ܐܬܪܐ ܘܢܦܩ ܠܗ ܐܙܠ ܠܗ ܠܕܘܟܢ̈ܐ ܕܝܠܗ ܒܐܣܛܪܠܝܐ ܘܐܡܪܝܟܐ ܘܐܘܪܘܦܐ. ܒܣ ܟܐ ܝܠܗ ܐܢܫ̈ܐ ܕܝܗܝ ܬܡܐ ܐܢܝ ܗܡ ܟܐ ܝܠܗ ܢܛܝܪܐ ܐܕܐ ܥܦܪܐ، ܟܐ ܝܠܗ ܦܝܫܐ ܡܬܘ̈ܬܐ ܕܝܢ ܒܚܝܐ ܦܬܝܚܐ قدر الإمكان طبعا. ܬܐ ܟܠ ܐܘ ܕܟܐ ܒܥܐ ܕܐܬܐ، ܐܝܬ ܒܗ ܢܫܘܬܐ، ܐܝܬ مناسبات، ܐܝܬ ܥܕܬܐ، ܐܝܬ ܒܗ ܕܐܬܐ ܠܐܬܪܐ ܘܟܐ ܙܠܐ، ܐܝܬ ܫܘܠܐ، ܐܝܬ أملاك. ܡܢܕܝ ܝܠܗ ܬܡܐ ܟܐ ܢܛܪܝ ܠܗ ܐܗܠܢ، ܠܐ ܝܠܗ ܦܝܫܐ ܒܐܝܕ ܢܘܟܪ̈ܝܐ، ܐܝ ܡܢܕܝ ضروري ܝܠܗ ܗܡ، يعني، ܕܡܩܕܪܚ ܠܗ. ܐܚܢܝ ܟܕ ܟܐ ܢܦܩܚ عائلة ܡܢ ܓܒܢ ܟܡ ܒܥܝܢܐ ܠܗ صراحة. ܝܩܘܪܬܐ ܝܠܗ، ܒܣ ܐܡ ܕܐܕܝ ܟܠܗ، يعني، ܠܐ ܒܢ ܦܝܫܠܗ ܓܝܬܢ، هجرة ܦܝܫܠܗ ܚܕ ظاهرة عالمية ܐܕܝܘܡ. بلى. من وجهة نظر ܕܝܕܝ، ܐܢ ܒܚܙܝܐ ܐܝܬܢ ܚܕ ܐܣܘܪܐ ܚܠܘܝܐ ܒܝܢ ܥܡܢ ܡܫܝܚܝܐ ܕܝܠܗ ܒܐܬܪܐ ܕܢܘܟܪܝܘܬܐ، ܘܒܝܢ ܥܡܢ ܡܫܝܚܝܐ ܕܝܠܗ ܒܡܬܘ̈ܬܢ. خاصة ܫܕ ܐܡܘܚ ܓܘ ܫܪ̈ܘܬܐ. كبيرة ܡܢ ܐܢܫ̈ܢ ܟܐ ܐܬܝ ܠܡܬܘ̈ܬܐ ܘܬܟܪܝ ܐܢܐ ܝܘܡܬ̈ܐ ܥܬܝܩ̈ܐ. فܐܟܐ ܡܚܟܝ ܠܢ ܚܨܐ ܠܐܢܐ ܝܘܡܬ̈ܐ ܕܫܝܪܐ ܕܚܙܝܬ ܐܢܫ̈ܐ ܢܘܟܪ̈ܝܐ، ܐܘ ܠܐ ܟܐ ܐܡܪܚ ܢܘܟܪ̈ܝܐ، ܝܠܗ ܐܢܫ̈ܐ ܕܡܬܐ ܐܬܝ ܘمحتفل ܥܡ ܕܥܡܝܗܝ. أكيد كبير، يعني، ܕܐܟܝ ܐܡܪܝ، ܟܐ ܣܢܕܝ؟ أكيد. ܟܐ ܚܝܢܝ ܠܕܪܝ ܝܘܡܬ̈ܐ ܕܟܐ ܓܡܥܝ ܡܬܐ، ܡܬܐ ܦܨܚܘܬܐ. بلى. ܘܗܡ ܡܐ ضروري ܝܠܗ ܕܐܬܝ ܩܝ. لأن ܐܝܬܢ ܕܐܗܐ ܓܘܢܩ̈ܐ ܦܝܫܠܗܝ ܙܥܘܪ̈ܐ ܘܟܕ ܙܠܗ، يعني. ܟܐ ܫܡܥ بفلان وفلان وفلان من ܡܬܐ ܕܝܗ، بس لا ܟܐ ܝܕܥ ܠܗ. ܟܐ ܒܪܐ تعارف ܕܐܗܐ، يعني ܠܐ ܟܐ ܒܪܐ قطيعة. ولا ܟܐ ܒܪܐ قطيعة، لازم ܗܘܐ ܚܕ ܓܫܪܐ، ܚܕ ܐܣܪܐ ܒܝܢܝ ܥܡܢ ܕܝܠܗ ܗܟܐ ܘܥܡܐ ܕܝܢ ܕܝܠܗ ܓܘ ܕܐܬܪܐ. لأن ܐܚܢܝ ܕܝܓܗ ܕܚܕ ܟܡ ܕܡܢ ܗܘ ܝܘܡܐ باجتماع، ܕܝܓܗ ܕܚܕ ܒܪܢܫܐ ܐܩܠܬܗ ܗܟܐ ܝܠܗ ܘܪܫܗ ܬܡܐ ܝܠܗ، ܠܐ ܡܢܕܝ ܕܩܝܨܚ ܠܗ ܒܡܝܬ. ولا ܐܝܠܢܐ ܕܝܠܗ ܘܪܝܕܐ ܒܐܬܪܐ ܘܦܝܫܐ ܗܟܐ، ܐܝ ܒܢܬܐ ܕܩܛܥܚ ܠܗ ܡܝܬܐ ܠܟ ܒܝܘܫܐ. من ܗܕܟ ܐܢܫ̈ܐ ܕܝܢ ܕܝܠܗ ܐܟܐ، ܟܠܝܗܝ ܟܐ ܫܩܠܝ ܫܘܒܗܪܐ ܕܟܐ ܕܪܝ ܠܐܢܝ ܡܬܘ̈ܬܐ. ܕܝܠܗ ܡܬܘ̈ܬܐ ܕܝܘܡܐ ܐܝܡܢ ܕܐܡܪܚ، ܟܐ ܝܘܚ ܒܓܘܝܗܝ 3000، 4000 ܫܢ̈ܐ، ܒܘܫ ܟܒܝܪܐ، ܗܪ ܐܚܢܝ ܝܘܚ موجودين. ܘܐܝ ܡܫܝܚܝ̈ܐ، يعني، ܡܬܘ̈ܬܢ ܟܠܝܗܝ، خاصة ܗܢ ܡܝܪܢ ܐܠܝܗܝ، من ܕܪܐ ܕܚܡܫܐ ܘܐܪܒܥܐ ܐܝܬܢ شهادات إنه ܕܝܠܗ ܡܫܝܚܝ̈ܐ. زين، تاريخ ܪܒܐ ܝܠܗ، ܝܪܝܟܐ ܝܠܗ، ܠܐ ܟܐ ܐܬܐ ܠܫܒܩܐ. من ܗܕܟ، أكيد ܐܬܝܬܐ ܕܐܢܫ̈ܐ ܕܝܢ ܬܡܐ ضروري ܝܠܗ، ܘܦܝܫܬܐ ܕܐܢܫ̈ܐ ܕܝܢ ܬܡܐ، ܗܘ ܕܠܐ ܟܐ ܒܥܐ ܦܠܛ، ܗܘ ܕܠܐ ܦܐܫ، ܘܦܝܫܬܐ ضروري ܝܠܗ ܗܡ، ܕܐܢܝ ܕܝܠܗ ܐܟܐ. ܐܟܐ لازم ܗܘܐ ܠܗ ܘܪܝܕܐ، ܘܐܟܐ ܐܢܝ ܕܝܠܗ ܬܡܐ لازم ܗܘܐ ܠܗ ܦܓܢܐ. ܗܕܟ ܐܝ ܐܝܠܢܐ ܒܗܘܝܐ ܝܪܘܩܬܐ. أكيد. ܐܢ ܡܬܘ̈ܬܐ ܕܟܡ ܬܚܪܘܟ ܠܗܝ، ܕܝܠܗ تابعة لإيبارشية ألقوش الكلدانية. ܐܢ ܡܬܘ̈ܬܐ ܟܠܗ ܡܫܝܚܝ̈ܐ ܝܠܗ ܗܠ ܕܐܗܐ؟ ܠܝܬܢ ܢܘܟܪ̈ܝܐ ܒܓܘܝܗܝ ܥܒܝܪ̈ܐ؟ يعني ܕܐܗܐ ܐܕܝܘܡܐ ܠܐ، ܠܐ ܒܥܝ. ܒܠܐ. ܠܐ ܒܥܝ، ܐܝܬ ܗܘܐ ܠܢ قصة ܒܪܝܐ، ܐܘܢ ܟܠ ܒܪܝܐ تغيرت المرافي. بس ܗܘ ܚܕܟܡܐ أمور محكوم ܠܗ، قصة مغيرة ܝܘܢ وضع. ܡܕܐܕܝ ܟܠܗ، يعني، ܐܝ خطر موجود ܝܠܗ، ܐܠܐ ܐܚܢܝ ܗܘܚ قريبين ܕܚܕܕܐ ܘܠܐ ܫܒܩܚ ܐܝ خطر ܕܡܫܚܠܦ ܠܗ ܩܝܠܐ ܠܡܬܐ ܝܠܗ، ܡܬܐ دائماً ܟܐ ܗܘܝܐ ܚܕ مكون ܒܘܫ ܟܐ ܗܘܐ ܒܫܠܡܐ. ܕܒܢܚ ܐܚܪܬܐ ܡܬܐ من غير ܕܝܢܐ، من غير ܬܘܕܝܬܐ، من غير قومية، ܟܐ ܗܘܐ ܒܝܢܬܝܗܝ ܚܘܒܐ. ܟܡܐ ܕܒܪܐ تداخل خلقي مشاكل، يعني حسب ما ܕܥܫ ܠܢ ܗܕܝ ܚܙܝ ܠܢ خبرة. من ܗܕܟ، ܐܚܢܝ دائماً ܟܐ ܐܡܪܚ ܠܗ، ܐܚܢܝ ܒܝܢܢ ܘܒܝܢ ܐܚܪܢܐ، ܕܠܐ ܝܠܗ من قومية ܕܝܢ ܘܬܘܕܝܬܢ، ܠܝܬܢ حواجز. بس ܐܝܬܢ حدود. يعني ܟܠ ܚܕ ܟܐ ܗܘܐ ܐܝܩܪܐ ܚܕ ܬܐ ܐܚܪܢܐ. ܟܠ ܚܕ ܡܢܢ ܐܝܬ حدود ܕܝܗ. ܒܠܐ. ܐܚܢܝ ܕܝܘܚ مستوى أشخاص، ܚܕ محترم ܗܘ ܐܚܪܢܐ بحدود ܕܝܗ. ܒܠܐ. بس ܠܐ ܟܐ ܐܬܐ ܟܠ ܚܕ ܡܢܢ عايش ܒܬܪ ܕܓܘܕܐ. ܟܠ ܚܕ ܕܓܘܕܐ ܩܡܗ، ܠܐ. ܐܝܬܢ حدود. ܐܝ حدود ܐܚܢܝ ܟܐ ܡܩܕܚ ܠܗ ܡܢ ܫܒܒ̈ܐ ܕܝܢ، ܘܐܚܢܢ ܗܡ نفس ܡܢܕܝ ܟܐ ܒܥܝ، وأكيد إن شاء الله يعني ܠܐ ܟܐ ܗܘܐ ܗܕܟ، ܠܐ ܟܐ ܫܒܩܚ ܕܚܕ ܐܝܕܐ ܢܘܟܪܝܬܐ ܕܥܒܪܐ ܘܡܫܚܠܦܐ ܘܕܐܟܝ ܟܐ ܐܡܪܝ بعدين ܒܪܝܐ مشاكل ܘܡܬܡܡܝ ܡܣܦܘܩܐ ܕܡܬܘ̈ܬܐ ܡܢ ܐܢܫ̈ܐ. ܒܠܐ. ܐܡܝܪܘܟ ܐܝܬ إيبارشية ܝܠܗ ܦܩܪܬܐ نوعاً ما. ܐܝܬ منظمات ܟܥܝܢܝ، ܐܬ ܥܝܢܬܐ ܟܐ ܡܠܝܐ؟ يعني، ܐܝܡܢ ܕܐܡܪܚ منظمات. ܠܐ، منظمات ܕܐܟܝ ܟܐ ܦܠܚܝ ܐܕܝܘܡ ܬܡܐ؟ يعني، مثلاً، ܐܝܬ منظمات ܟܐ ܐܬܝ، ܟܐ ܗܘܐ ܠܗ برنامج ܟܐ ܒܥܝ ܕܥܒܕܝ ܚܕ ورشة ܬܐ ܓܘܢܩ̈ܐ ܚܕ ܬܪܝ ܬܠܬܐ ܝܘܡܬ̈ܐ ܕܐܟܝ ܢܛܪܝ ܝܪܬܘܬܐ ܕܝܗܝ. ܐܘ ܐܢܝ ܓܘܢܩ̈ܐ ܕܐܟܝ ܪܣܡܝ. ܐܘ ܐܢܝ ܓܘܢܩ̈ܐ، ܐܘ ܟܐ ܐܬܝ ܚܕܟܡܐ منظمات ܟܐ ܡܘܙܥܝ ܚܕܟܡܐ ܡܢܕܝܢ̈ܐ، ܚܕܟܡܐ مشاريع ܙܥܘܪ̈ܐ مثلاً. ولو دعم ܕܐܢ ܐܚܪܬܐ ܠܐ، لأن ܟܐ ܝܕܥܬ ܠܢ ܦܬܚ ܠܗܝ ܚܕ ܕܘܟܢ̈ܐ ܒܥܠܡܐ ܟܐ ܝܠܗ ܣܢܝܩ̈ܐ ܕܝܠܗ ܒܐܘܟܪܢܝܐ، ܕܝܠܗ ܓܘ ܕغزة. ܒܠܐ. ܐܢܝ ܡܘܬܝܪ̈ܐ ܐܠ دعم ܬܐ عراق. ܐܢܝ منظمات يعني ܟܐ ܥܒܕܝ ܚܕ ܡܢܕܝ، أما ܟܡܪܥܝܬܐ، صح ܐܝܬ منظمات، بس أكيد ܟܐ ܡܩܕܡܝ ܚܕ ܡܢܕܝ بسيط، لا يتجاوز يمكن مساعدة 10% ܬܐ شؤون ܕܡܪܥܝܬܐ. من ܗܕܟ ضروري ܝܠܗ ܕܦܗܡܚ ܕܐܟܝ منظمات ܟܐ ܦܠܚܝ، ܗܡ ܐܢܫ̈ܐ ܕܝܢ ܓܪܓ ܐܝ ܕܥܒܕܝ ܐܗܐ دور. ܕܐܟܝ؟ يعني، ܡܚܙܝ ܠܢ ܐܘܪܚܐ. ܐܚܢܝ، يعني، ܟܐ ܐܡܪܚ منظمات، ܠܐ ܟܐ ܡܚܟܚ ܐܠ ܕبنوك، ܟܐ ܡܚܟܚ ܐܠ ܕܐܢܫ̈ܐ، ܐܝܬ جمهور، ܐܝ جمهور ܟܐ دعم ܐܝ منظمة، ܐܝ منظمة، لأن ܓܪܫܝ بحب ܕܩܪܝܒܐ ܕܝܗܝ، ܟܐ ܡܣܥܕܝ ܒܗ. أكيد ܐܚܢܝ ܗܡ ܐܝܬܢ جمهور. جمهور ܕܝܢ ܕܝܠܗ مثلاً، ܐܝܬܢ مثلاً، حتى ܡܢ ܓܘܝܐ ܕܐܬܪܐ ܐܝܬܢ ܐܢܫ̈ܐ ܐܝܬ مثلاً استعداد ܟܥܝܢܝ. بس ܟܐ ܝܕܥܬ ܠܢ ܠܐ ܝܠܗ ܐܡܘܟ مثلاً ܡܢܝܢܐ ܕܐܢܫ̈ܐ ܕܬܡܐ ܒܪܝܐ ܐܘ إمكانيات ܕܝܗ ܕܟܐ ܥܝܫܝ ܠܗ. يعني مثلاً، ܗܘ ܕܝܠܗ ܒܓܘ ܕܐܟܐ بأمريكا، يمكن وضعه ܒܘܫ ܛܒܐ ܝܠܗ. بحكم يعني مجتمع من العالم الأول، ܠܐ ܝܠܗ عالم ثالث ܡܘܚ. ܒܠܐ. ܐܝ، من ܗܕܟ ܐܚܢܝ ܟܐ ܬܟܠܚ الجماعات ܕܝܢ ܕܗܘܐ ܠܗ ܚܕ عون، ܚܕ ܦܫܛܬܐ ܕܐܝܕܐ، ܬܐ ܥܕܬܐ ܕܝܗܝ ܕܝܠܗ ܟܐ ܦܠܚܐ ܬܡܐ ܒܓܘ ܕܐܢ ܕܘܟܢ̈ܐ. ܡܕܡܢ ܐܚܪܢܐ ܡܘܚ ܡܬܘ̈ܬܐ ܕܝܢ ܡܘܚ ܚܕ غرفة ܚܫܟܢܝܬܐ ܝܠܗ. ܥܕܬܐ ܟܘܬ ܟܥܒܕܐ نشاطات، ܟܥܒܕܐ حركة، لأن ܠܝܬܢ ܐܚܢܢ بدائل، يمكن ܥܕܬܐ ܐܝܢ ܟܡ ܩܕܡܐ كبير ܫܘܠܢ̈ܐ ܬܐ مجتمع، ܐܘ مطلوب ܝܠܗ ܡܢܗ ܕܡܩܕܡܐ، ܠܐ ܟܡ ܩܕܡܐ. ܒܣ ܚܕܐ ܓܗܐ ܒܗܪܐ ܝܠܗ ܒܐܝ غرفة، نشاطات ܕܥܕܬܐ ܟܡܒܗܪܝ ܠܗ. ܐܝ ܒܗܪܐ أكيد ܟܒܥܐ ܠܗ ܚܕ دعم ܕܐܟܝ ܕܐܡܝܪܢ. ܒܠܐ. مادي، ܬܗܝܒܬ ܕܦܠܚ ܘܕܚܕܡ ܐܕܐ ܥܡܐ ܕܝܢ. أكيد، ܐܢ ܡܚܟܚ الآلية، ܥܒܕ ܠܢ ندوة ܘܡܘܚܟܐ ܠܢ، ܐܡܝܪܢ أحسن طريقة إنه ܐܝܬܢ ܡܢܝܢܐ ܪܒܐ، ܟܠ ܚܕ ܝܗܒܠ ܚܕ ܡܢܕܝ بسيط ܓܘ ܟܠ ܝܪܚܐ، ܐܝ ܡܢܕܝ ܟܥܒܕ فرق ܪܒܐ. ܒܠܐ. ܠܐ ܝܠܗ مطلوب مثلا ܡܢ ܐܢܫ̈ܐ ܕܝܢ، لأن ܐܚܢܢ ܟܕ ܚܝܡܝ ܠܗܝ، ܥܣܩܐ ܝܠܗܝ، ܥܪܩܐ ܝܠܗܝ، ܐܝܬܢ كبيرة ضغط ܥܠ ܐܢܫ̈ܐ ܕܝܢ، ܒܣ دائما ܕܐܡܪܚ إنه ܡܢ ܕܐܟܝ ܘܡܢ ܬܡܐ، ܡܢܕܝ بسيط، ܡܢ ܟܠ ܐܢܫ̈ܐ ܕܝܢ ܡܫܪܟܝ ܒܓܘܗ، ܓܘ دوري ܟܠ ܝܪܚܐ مثلا، أكيد ܒܥܒܕ فرق ܪܒܐ. أكيد. فܡܢ ܕܐܟܐ ܡܢ منبر قناة القيامة، ܫܡܥܐ ܘܚܙܝܢܐ ܡܝܩܪܐ، ܐܘ ܕܟܒܥܐ ܡܥܢ إيبارشية القوش الكلدانية، ܐܝܒܘܟܘܢ ܡܬܨܠܘܬܘܢ ܓܘܢ، وأكيد ܐܚܢܝ ܡܡܛܘܚ ܠܗܝ ܟܠ ܐܢ ܡܢܕܝܢ̈ܐ ܬܐ سيدنا بولس ثابت حبيب مكو، ܘܗܡܢ ܐܝܬܢ جمعيات ܕܝܠܗ ܓܘ ܕأمريكا، ܐܘ ܕܟܒܥܐ ܕܥܝܢ ܐܝܬ إيبارشية، ܐܝܒܘܟܘܢ ܡܬܨܠܘܬܘܢ ܓܘ جمعيات ܘܓܢܘܟܘܢ ܒܣܡܬܐ مقدما. ܒܣ ܡܓܢܝ أكيد ܐܚܢܝ ܗܡ ܕ ܡܘܚܟܐ ܠܢ ܕܐܟܝ ܕܥܡܚ ܡܪܥܝܬܐ ܕܐܠܩܘܫ. ܒܠܐ. يعني ܐܢܐ ܡܘܚܟܐ ܠܝ ܝܠܗ مثلا تبرعات ܬܐ ܡܪܚܘܫ ܫܘܠܢ̈ܐ. ܒܣ ܗܡ ܐܝܬܢ دعم ܐܚܪܢܐ ܗܡ ܩܘܝܐ مطلوب ܝܠܗ ܡܢ ܐܢܫ̈ܐ ܕܝܢ، دعم معنوي ܬܐ ܐܢܫ̈ܐ ܕܝܢ ܕܝܠܗ ܬܡܐ. ܐܝܬ كبير ܡܢܝܗܝ أملاك ܘܐܪ̈ܥܬܐ ܘܐܢܝ. أكيد يعني ܛܠܒܚ ܡܢ ܟܠ ܬܐ ܕܡܚܦܨܝ ܐܠ ܕܝܪܬܘܬܐ ܕܝܗܝ، ܐܪ̈ܥܬܝܗܝ، ܒܬܝܗܝ، ܠܐ مثلا ܒܪ مشكلة مثلا ܚܕ ܡܙܒܢܐ ܐܘ ܟܒܥܐ ܠܗ ܣܢܝܩܐ ܦܪܐ مستغنى عن ܡܢܕܝ ܕܝܗ ܘܡܙܒܢܐ ܬܐ ܢܘܟܪܝܐ مثلا. ܒܠܐ. لأن ܬܐ ܢܘܟܪܝܐ ܠܐ ܩܒܠܚ. ܕܒܪ تغيير ديموغرافي ܘقانون ܟܚܡܐ ܠܢ ܒܗܝ ܡܢܕܝ. ܘܗܡ أخلاقيا ܚܕ واجب ܝܠܗ ܐܠܢ ܐܚܢܝ ܬܐ ܕܢܛܪܚ ܐܝ ܡܢܕܝ ܕܒܒܘ̈ܬܢ ܣܒܘ̈ܬܢ ܐܘ ܐܠܦ̈ܐ ܫܢ̈ܐ ܟܡ ܢܛܪܝ ܠܗ، ܠܐ ܬܐ ܚܛܪ ܕܚܕ أزمة مادية ܐܘ ܣܢܝܩܐ ܝܘܚ ܦܪܐ ܐܘ ܠܐ ܦܝܫ ܥܓܒ ܠܢ ܙܠܢ ܡܙܒܢܚ ܠܗ ܘܒܐܬܐ ܢܘܟܪܝܐ ܒܬܘ ܓܘܗ. ܥܕܠܬܐ ܝܠܗ. أكيد مطلوب ܝܠܗ ܕܡܣܥܕܚ ܐܢ ܐܢܫ̈ܐ ܕܝܢ قدر الإمكان حتى بأي طريقة، ܐܝ مساعدة ܝܠܗ. ܒܠܐ. سيدنا بولس ثابت حبيب مكو، ܛܠܒܘܚ ܡܪܢ ܝܫܘܥ ܡܫܝܚܐ ܕܝܗܒܠ ܠܘܟ صحة وعافية دائما، وإن شاء الله ܟܠ ܫܢܬܐ ܕܚܙܝܚ ܠܘܟ ܐܟܐ ܓܒܢ. ܫܠܡܢ ܬܐ ܟܠ ܐܢܫ̈ܢ، ܬܐ ܟܠ ܥܡܢ ܡܫܝܚܝܐ ܕܝܠܗ ܓܘ ܕܐܬܪܢ ܝܡܐ عراق. ܗܘܝܬܘܢ ܒܣܝܡ̈ܐ وشكرا ܠܗܕܝ ܬܦܩܬܐ، ܕܡܡܛܘܬܢ ܩܠܐ ܕܡܪܥܝܬܐ ܕܝܢ ܬܐ ܟܠ ܐܚܘܢܘ̈ܬܢ ܕܝܠܗܝ ܦܪܝܣܐ ܐܟܐ، ܘܐܠܗܐ ܡܒܪܟ ܠܘܟܘܢ ܘܡܒܪܟ ܠܗܝ، ܘܕܐܟܝ ܟܐܡܪܝ، ܕܐܟܝ ܟܒܘܬܢ ܕܚܙܝܬܘܢ ܟܠ ܫܢܬܐ ܐܟܐ، ܗܡ ܟܒܥܚ ܕܚܙܚ ܐܢܫ̈ܐ ܕܝܢ ܬܡܐ ܟܠ ܫܢܬܐ. ܐܠܗܐ ܓܥܠ. إن شاء الله. ܐܠܗܐ ܓܥܠ. ܫܡܥܢ̈ܐ ܡܝܩܪ̈ܐ، ܡܢܝ ܚܘܒܐ ܘܫܝܢܐ ܘܐܝܩܪܐ.